ହଁ, ଏଇ ପୋଷ୍ଟ ନି ଛାଡଲି ଅଙ୍କିତାର ମୋରଟା। ହଁ। ରୁକୁ କଲ୍ କଲା କାଏଁ ହେଲା। ହଁ। ମୁଇଁ ତ ଜାଣୁଥିଲି କଲ୍ କରବା ବୋଲି, ମୁଇଁ ଅଙ୍କିତ କେ ଆଗରୁ କହିଦେଇଥିଲି ନା, କିଏ କଲ୍ କରୁ କି ନାଇଁ କରୁ, ରୁକୁ ଫାଷ୍ଟ ତମକେ କଲ୍ କରବାଟା କରବା। କଲ୍ କଲା କାଏଁ ଏନ୍ତି ବୋଲଲା କେରେ, ଫେର ବାବୁ ଇତାକେ କାଁ କାଜି ନେଲୁ ବୋଲଲା କାଏଁ। ସେ ହଏ ଦା, ଆରୁ ସେ କାଁ କରବାକେ ଯାଇଛେ, ତୁଇ ନଉଛୁ କାଁ ବୋଲଲା କାଏଁ। ବୋଲେ ତୁଇ ପଇସା ଦେଇକରି ନଉଛୁ କାଁ ବୋଲଲା କାଏଁ। ଯେ ନାଇଁ ଦା, ତାର ତ ମାର୍କେଟ ଅଛେ, ହେତିର୍ ଗନେ ତାକେ ନିକେ ନିଆ ଯାଇଛେ, ଆର୍ ମୁଇଁ ନି ନେବାର୍, ସେ ବେଲେ ଯେନ୍ତି ଅର୍ଚନା ମାନେ ଯାଏସନ୍, ସେନ୍ତି ଯାଉଛେ ସେ ବୋଲଲା କାଏଁ। ଓହୋ, ତୋର୍ ଠାନେ ତ ତୁଇ ଏକଲା କାଫି ନା ଗା, ତୁଇ ଗୁଟେ ଇ ମନକେ ନଉଛୁ ଯେ ବୋଲଲା କାଏଁ। ମୁଇଁ ତ ସେ ଅଙ୍କିତ ମତେ କାଲି କହି କରି, ମୁଇଁ ତ ରୁକସାନା ତୁମେ ଛାଣ, କାଣା ଆର୍ କହିବି ତା, ମୁଇଁ ତାକେ ଖାଲି ଏତ୍କି କହିଲି, ଦାଦା ଯାର ମାର୍କେଟ ଥିସି ତାର ଏକା ଚାଲସି, ହେଥିର୍ ଗୁନେ ମୁଇଁ ରୁକସାନା କେ ନିକେ ନେଇଛେଁ ବୋଲିକରି କହିଦେଲି, ଖାଲି ହେତ୍କି କହିଦେଲି। ଜାଦା କଥା ହେଇଥିବେ, ମୁଇଁ ତ ଜାଦା କଥା ନାଇଁ କହବାର୍। ମୁଇଁ ଜାନିଦେଲି ଯେ ମୁଇଁ ଚୁପ୍ ପଡଲି ନା। ହଁ, ମୁଇଁ ତ ଏବେ ନାଇକେଁ ଷ୍ଟାର୍ଟିଂ କରିଛେଁ, ସିଢି ବସ୍ ଏବେ ଗୁଟେ ଦୁଇଟା ମାରିଛେଁ। ସେ ତ କାଇଁ ନାଇଁ କାଇଁ ବର୍ଷର ବୁଢା ଗୁଟେ, ତାର ଜୀବନରେ କେତେଟା ଷ୍ଟେଜ ମାରଲା ନା ଯେ ତାକେ ବି ଜଣା ନାଇଁ। ତାକେ ଏତେ ଡର ପୈଦା କେନ୍ତା ହେଇଯାଉଛେ ମୋର କାଜେ, ମୁଇଁ ତ ବୁଝି ନାଇଁ ପାରବାର୍ ବୋଲଲି। ଆର୍ ସେ ମୁଇଁ ଜାନିଛେ କି ସେ ମତେ